ବାପା ମାଆକୁ ଦେଖେଇନି। ଆଉ ଯୋଉଦିନ ମୋ ଜନ୍ମ କଲା ବାପା ମାଆକୁ ପାଇଲି, ସେଇଦିନ ତାଙ୍କ ଆଖିରେ ମୁଁ ଗୋଟେ ଅପରାଧୀ ହେଇଗଲି। ଅପରାଧୀ ମୁଁ ଏ ଦୁନିଆରେ ଯାହାକୁ ବିଶ୍ୱାସ କରୁଛି ସିଏ ମତେ ବିଷ ଦଉଛି। ମୁଁ ଏଠି କାହିଁକି ବଞ୍ଚିବି? କାହିଁକି? ଆଜି ମୁଁ ବିଷ ପିଇ ମରିଯିବି। ଆମେ ବିଷ ପିଇ ମରିଯିବି। କୋଉଠି ଅଛିଲ ମା? ଶେଷ ସମୟରେ ବିଷ ଟିକେ ଦେଇ ଯାଆଲ ମା। ବିଷ ଟିକେ ଦେଇ ଯା। ମୁଁ ମରିଯିବି। तो निज जीवन को हारिबा को बसीचो। ए दीदी मो कहीं बचिबी मो दीदी मो परा दुनिया गोटे अदरकारी मनीष मझी जागु निजर भावुचे से मत पर कर दौची। कहीं बचेबी लो कहीं बचेबे मोर भी सही अवस्था रे मनु किंतु मो तो मरी जाइनी बचीबा को संग्राम करूची। हेलो तोर पर स्वामी अच्छे संसार अच्छे तू कहीं मरबू नहीं मनु मो स्वामी मते घर तोड़ी देले हेलो कहीं लो कहीं ना स्वामी सहित किसी संपर्क न थाई मां हवा को जाऊची। दीदी हेलो कहीदेलु रे से पिलार बापा किए कहीदेलु रे केमिति कही तांती से पिलार बापा परा तो दीदी हेलो सेदिन मु तो केते बना कले संपर्क रखा को अरे तुम तो बाध्य कलो देखिलु कौन है देखिलु एबे तू कहरे मनु मु कौन करीबी। ए दीदी तू गोटे काम कर तो गर्भर थी पिलाटा को नष्ट कर दे तुम गर्भर थी निष्पाप छुआटा को नष्ट करदेव कहूँ कौन कही मो नहीं रे बनो आमे से भूल करिबाने बरं अब पुरुणा प्रेम को आमे निजर करिबा आज आमे स्वामी स्त्री हे जीवा मनो नहीं दीदी नहीं एडे के संभव नुहे आज तो
তুমি অন্য কাହାର ରହିଯାଇଛ ଆଉ ମୋତେ ସ୍ୱାମୀ କରି ତମ ସିନ୍ଦୁର କଳଙ୍କିତ କରନି ତମେ। ନାଇଁ ଭଲ ମୁଁ ଯୋଗେଶ ନାଁରେ ପିନ୍ଧିଥିବା ସିନ୍ଦୁରକୁ ପଚେଇ ଦେଇଛି। ଏଇ ଦେଖ ମୋ ହାତ ଖାଲି, ମୋ ବଥା ଖାଲି, ଆଉ ଏ ଖାଲି ମତାରେ ମୁଁ ତ ସିନ୍ଦୁର ପିନ୍ଧିବି। ନାଇଁ ଦିଦି ନାଇଁ, ମୁଁ ଏତେ ବଡ଼ ପାପ କରିପାରିବିନି, ଏତେ ବଡ଼ ପାପ କରିପାରିବିନି, ମୁଁ ପାରିବିନି। ଯଦି ଏ ସବୁ ପାପ ତାହେଲେ ସେ ବିଷ ମତେ ବି ଟିକେ ଦେଇଦେ, ମୁଁ ବି ପିଇ ମରିଯିବି। ଆଉ ମୋ ଗର୍ଭରେ ଥିବା ନିଷ୍ପାପ ଛୁଆଟାକୁ ବି ମାରିଦେବି। ନାଇଁ ଦିଦି ନାଇଁ, ଏ ଦିଦି ଆଲୋ ମୋ ଲାଗି ତ ଜୀବନ କାହିଁକି ଯିବ ଦିଦି? ତମ ଗର୍ଭର ପିଲା ଯଦି ମୋର, ତାହେଲେ ମୁଁ ତ ବାପାର ପରିଚୟ ଦେବି। ହଁ ମୁଁ ତ ବାପାର ପରିଚୟ ଦେବି। ଭଲ ଭଲ